स्वागत तो करो हमारा। କାଟା ରେ ଭାଇ, ଝୁରି ମାରୁଛ କେଁ ରେ? ହଏ ଦାଦା, ଝୁରି ମାରୁଛୁ। ଯେ ନୀଲ ବବା, ତମେ କାଁ କରୁଛ ହୋ? ଅସ୍ତ୍ର ନାଇଁ କି ହତିଆର ନାଇଁ ବବା, ଝୁରି ଘିନିଛେଁ। ଯେ ବବା, ଇଟା ତମେ ନେବ ଘିନି ଝୁରି, ଆର୍ ଇଟା ବାସି ଖାଏବ ଖୁରି ଖୁରି। ଆମକେ ବି ଡାକବ ହୋ ବବା, ଆମେ ବି ଯିମୁ ଖାଇ। ହଁ ବବା, ଆଗ ଦାବାନେ କଡ଼କଡ଼ାତି ନେଇକିରି, ତାପରେ ସିନା ତମେ ଖାଇବାର୍ ଲାଗି ଦେମି। ଠିକ୍ ଅଛେ ବବା, ଦାବାନେ କଡ଼କଡ଼ାଲେ ହେନ୍ତା ଆମକେ ଡାକବ। ଏ ଭାଇ ରେ, ଝୁରି କେଜି କେତେ ଅଛେ ରେ? 500 କେଜି, 500 କେଜି। ହେ, ହେନ୍ତା କଣ ଠକବୁ କେ ଦଦା କେ? 120 ଅଛେ ଦଦା। 120 ଅଛେ? ଏ ଯେ 500 ବୋଲୁଛେ। ଯେ ବବା, ତମେ କେତେ କେଜି ନେବ ହୋ? ପାଏ ନେମି ବବା। ପାଏ କାଁ କେ ହେବା ବବା? ଏକଲା ଖାଇବେ କେଁ ଯେ? ହଏ ଜନ୍ ଏକଲା ଖାଇବ ନା, ତାବାନେ କଡ଼କଡ଼େଇକିନା ଡାକମି ବୋଲଛନ୍। ପାଏ ନେଲେ କାଁ କେ ହେବା ହେଟା? ଆମେ ବଏଲର କୁକୁଡ଼ା ଗୁଟେ ଏଡ଼େଟା ଆନିଛୁଁ। ଯାଏସୁଁ ଠେସମୁ ଆର୍ ଖାଏମୁ ନେ। ତମେ ବି ଖାଇବ ବୋଲେ ଚାଲ। ଗୋଟ ଗୋଟ କିଲୁ ଯାଏସୁଁ। ଚାଲ, ଖାଇବ ବୋଲେ ଚାଲ। ହାଁ? ବଏଲର କୁକୁଡ଼ା କେ? ହେନ୍ତା କେତେ ବେନ୍ତା। ଚାଲ, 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 ଚାଲ। ଚାଲ ବବା, ଚାଲ, ଚାଲ, ଚାଲ। ବଏଲର କୁକୁଡ଼ା ମାଇଲିଆ ବଲା ଖାଲି ଖସ୍ ଖସ୍ ଭାଗି ଯାଉଛନ୍, ଏଟା ଭଲ୍ ନାଇଁ। ଅଜିତ ଦା, ଏଟା ଭଲ୍ ନାଇଁ କଲ ତମେ, ଆମର୍ ଗେରାକ୍ ତମେ ଧରି ନଉଛ, ଏଟା ଭଲ୍ ନାଇଁ କରବାର୍। ଆମେ ଦି ପଇସା ପାଇମୁ ବୋଲି କେତେ ଆଶା କରିଥିନୁ, ତମେ ଏଟା ଭଲ୍ କାମ କଲ କେଁ?